देवी महात्म्य कार्यक्रम को दर्शक बंधु आपण मान को स्वागत। आज विषय वस्तु रही माँ दुर्गा अष्टोत्तर शतनाम एवं माँ जुगावतारी से होती जुगावतारी दुर्गा। प्रत्येक जुगरे माँ तार संतान मान को तार पणत्त कानी रे घोड़ेकी रखी कुपुत्र जायते क्वचिदपि कुमाता न भवति परम तेषां मध्ये विरल तरलभम तव सुतः माँ। पुत्र कुपुत्र ही परे लो माँ लो तू केवे कुमाता ही परुना तू केवे कुमाता ही परुना माँ। तेनु से जगत बंदनिया ता चरणार विंदरी अपूर्व शरण पशी समस्ते चलंतु तारी पाद को वंदना करिबा मालो। जय गो जगत माता सुदया तू कर जय गो जगत माता नमो तो पयार मालो। जय गो करुणामयी भय निवारिणी जय गो करुणामयी विपद रक्षण जय गो करुणामयी दुर्गा नाम तोरम जय दुर्गति नाशिनी बारे दया कर जय दुर्गति नाशिनी बारे दया कर जय दुर्गति नाशिनी बारे दया कर जय दुर्गति नाशिनी माता शाकंभरी जय दुर्गति नाशिनी नाम तो गौरी जय दुर्गति नाशिनी गर्भा विनाशिनी जय दुर्गति नाशिनी महिषा मर्दिनी जय दुर्गति नाशिनी मालो जय दुर्गति नाशिनी महिषा मर्दिनी जय दुर्गति नाशिनी महिषा मर्दिनी माँ। तू होउछु दुर्गति नाशिनी माँ विश्व नियंता ब्रह्माजी चिंताग्रस्त ब्रह्मांडर सृष्टि स्थिति लय समस्त आयोजन व्यवस्थित ही सरिला परे हे मालो एक अवश्यम भावी आवश्यकता तार अभाव परिलिखित हला ब्रह्मांकु जे सृष्टि करिला तार परिचय कौन अच्छी ये सृष्टि रे। तेनु जो वैष्णवी शक्ति अंड जगतरु चकार बिंदु को सृष्टि सूक्ष्म कारण एवं महाकारण पर्याय पहुंचाइवार उत्स से ही पराउ अपरा शक्तिर परिचय ब्रह्मांड रे प्रचार प्रसारण तार अभाव ये होची ब्रह्मांकर मुख्य चिंता। ब्रह्मा मनरे यही चिंता दंकु आंदोलित करुथाय प्रत्येक मुहूर्तरे बहु विचार विमर्श परे देखुचंती स्थिर हेला ब्रह्मांकर पुत्र सुपुत्र साधनार शीर्ष पर्यायरे उपनीत स्थित प्रज्ञा मूर्तिमंत प्रतीक काम क्रोध मोह मद माश्चर्य तांको स्पर्श करि पारे नाही से होचंती किए ना ए होचंती उपयुक्त व्यक्ति जेकी धराधामरे ये महान शक्तिंकर नाम को प्रसार करिवे आउ महाशक्तिंकर चरणारविंद को सदा सर्वदा ध्यान करिबा सहित जगत रे मार वंदना कीर्ति मार जस को गान करिवे से होचंती किए ना से होचंती मेधा ऋषि ताहाई हेला ब्रह्मांकर ये पुत्र मेधा अपूर्व भाव रे पूर्ण बनानीर आकर्षणीय सबु जिमारे सुशोभित
ଆଶ୍ରମଟିଏ ପ୍ରସ୍ତୁତ କରୁଛନ୍ତି ମେଧା। ତାହା ଥିଲା ଶାନ୍ତ ଶିଷ୍ଟ ଶୃଙ୍ଖଳାର ବାତାବରଣ। ବୃକ୍ଷ ଲତା ଫୁଲ ଫଳରେ ପରିପୂର୍ଣ୍ଣ ଏ ମେଧାଙ୍କର ଆଶ୍ରମ। ଏଠାରେ ପହଞ୍ଚିଗଲା ମାତ୍ରକେ ସକଳ ଦୁଃଖ ଦୈନ୍ୟ କ୍ରାନ୍ତି ଓ ସଂସାର ବନ୍ଧନ ମଣିଷର ଛିନ୍ନ ହେଇଯାଏ। ଭୟଙ୍କର ଜଙ୍ଗଲ ଯେଉଁଠି ହିଂସ୍ର ପଶୁମାନେ ଦେଖାଯାଆନ୍ତି, କିନ୍ତୁ ଦେଖାଗଲା ଏ ମେଧାଙ୍କର ଆଶ୍ରମ ଯେଉଁ କ୍ଷଣି ହେଲା ଏ ଭୟଙ୍କର ପଶୁ ଭୟଙ୍କର ହିଂସ୍ର ପଶୁମାନେ ପରସ୍ପର ଭିତରେ ମିତ୍ରତା ସ୍ଥାପନ କରୁଛନ୍ତି। ସୁଗାଳ କୃଷ୍ଣସାର ମୃଗଙ୍କ ମଧ୍ୟରେ ମଧୁର ପ୍ରୀତି, ନେଉଳ ସହିତ ସର୍ପର ପ୍ରୀତି, ଆଉ କ'ଣ ବାଜପକ୍ଷୀ ସହିତ କପୋତିର ଏ ଯେଉଁ ମଧୁର ସ୍ୱନ, ସବୁ ଏଠି ବିପରୀତ ଚରିତ୍ର ଦେଖାଗଲା ଏ ମେଧାଙ୍କର ଆଶ୍ରମରେ। କେବଳ ଶାନ୍ତି ଶାନ୍ତି ଶାନ୍ତି, କିନ୍ତୁ ଏମାନେ ଆଜିକାଲିର କଳିଯୁଗରେ ମାଳିକା ପ୍ରମାଣ କରୁଛି ସେ କ'ଣ ନା ପାଖଣ୍ଡି ବୋଲଉଛନ୍ତି, ନିଜେ ନିଜକୁ ପ୍ରଭୁ ବୋଲି ଚିତ୍କାର କରୁଛନ୍ତି, ଆଉ ନିଜ ବେକରେ ମାଳ ଟ୍ରକେ ଟ୍ରକେ ଫୁଲର ମାଳ, କିନ୍ତୁ ମୋ ପ୍ରଭୁ ଗୋବିନ୍ଦ କାନ୍ଧରେ ଗୋବିନ୍ଦର ବେକରେ ଗୋଟିଏ ମାଳ ଧନ ଦେଖିବାକୁ ମିଳୁନି। ଆଶ୍ରମରେ ବାବାଜୀ ମାନଙ୍କର ଏସି ରୁମ୍ କେତେ ପ୍ରାଚୁର୍ଯ୍ୟ ଐଶ୍ୱର୍ଯ୍ୟ, କିନ୍ତୁ ମୋ ପ୍ରଭୁ ଗୋବିନ୍ଦର ଦରବାରରେ ମୂଷା ଲଣ୍ଡିରେ ଧନ। ଏ ହେଉଛି ଗୋବିନ୍ଦର ଲୀଳା, କିଏ ମୋ ପ୍ରଭୁ ଗୋବିନ୍ଦକୁ ଭଜୁଛି ରେ ଧନ, କେହି ଭଜି ପାରୁନାହାନ୍ତି, ସମସ୍ତେ କହୁଛନ୍ତି ମହାପ୍ରଭୁ ଏ ସଂସାରକୁ ଏତେ ବିପତ୍ତି କାହିଁକି କାହିଁକି, ନା ମହାପ୍ରଭୁ ତୋ ପାଇଁ ଏତେ କରିଛନ୍ତି, ତୁ କିନ୍ତୁ ଆରେ ଅପୂର୍ବ ଭାବରେ ମହାପ୍ରଭୁଙ୍କ ପାଇଁ କିଛି ତ କରିପାରୁନୁ, ମହାପ୍ରଭୁଙ୍କ ଯାହା କଥା ନେଇକରି ଆସିଥିଲୁ ତାକୁ କିଛି କରିପାରୁନୁ, ଅଥଚ ମହାପ୍ରଭୁଙ୍କ ଗୁଣକୁ ଅବଗୁଣରେ ପରିଣତ କରି ମହାପ୍ରଭୁଙ୍କ ଲୀଳାକୁ ବ୍ୟାପ୍ତ କରିବା ପରିବ୍ୟାପ୍ତ କରିବାର ନାହିଁ, କିନ୍ତୁ ମହାପ୍ରଭୁଙ୍କୁ ନିନ୍ଦା କରୁଛୁ ବୋଲେ ସଚେ ଦରବାର କି ବିଧିର ବିଧାନ ବଡ଼ ବିଚିତ୍ର। ଆଜି ଅପାନ୍ତେ ହୋଇପଡ଼ିଛନ୍ତି ନିଜ ରାଜ୍ୟରେ ରାଜା ସୁରଥ, ସୁରଥ ନାମକ ରାଜା ଆଜି ଅପାନ୍ତେ ହୋଇପଡ଼ିଛନ୍ତି। ପୁତ୍ର ସମ ପାଳିଥାନ୍ତି ତାଙ୍କର ପ୍ରଜାମାନଙ୍କୁ। ଏକବାର ଦେଖାଗଲା ରାଜର ଦରବାରରେ ଇଏ କ୍ଷତ୍ରିୟ ଆଉ ବୈଶ୍ୟମାନଙ୍କ ଭିତରେ ଜାତିପରାୟଣ ମନୋଭାବ, ଅର୍ଥାତ୍ ଏ ଯେଉଁ ଅପୂର୍ବ ସମସ୍ତ ମନ୍ତ୍ରୀ ପ୍ରଜାଗଣ ଆଜି ଯେଉଁ ସୁରଥଙ୍କ ରାଜ୍ୟରେ ଦେଖାଦେଇଛି ଜାତି ପ୍ରଥାର ଆନ୍ଦୋଳନ, ଏ ବୈଶ୍ୟମାନଙ୍କର ପରାକ୍ରମରେ ସୁରଥ ରାଜା ବ୍ୟତିବ୍ୟସ୍ତ ହୋଇପଡ଼ିଛନ୍ତି। ଚାଲିଲା ବୈଶ୍ୟମାନଙ୍କର ସମ୍ପ୍ରଦାୟ ଆଉ ସୁରଥଙ୍କ ଭିତରେ ଘୋର ସଂଗ୍ରାମ, ଆଉ ବୈଶ୍ୟମାନେ ଏ ସୁରଥଙ୍କୁ ହରେଇ ଦେଇଛନ୍ତି ସଂଗ୍ରାମରେ। ତତ୍ସହିତ ସୁରଥ କ'ଣ କରୁଛନ୍ତି ନା ନିଜ ରାଜ୍ୟକୁ ହରେଇ ଦେଇଛନ୍ତି, ପୁତ୍ର କନ୍ୟା ସମସ୍ତେ ଆଜି ଅଧିକୃତ ହୋଇ ରହିଛନ୍ତି ବୈଶ୍ୟମାନଙ୍କ କବଳରେ। ଏପଟେ ରାଜା କିପରି ଭାବରେ ରାଜ୍ୟରୁ ବାହାରିବେ ଏବଂ ଏ ଶତ୍ରୁ କବଳରୁ କେମିତି ବଞ୍ଚିଯିବେ, ଏକ ଅଭିନବ ଉପାୟ ବାଞ୍ଚିଛନ୍ତି। ମୃଗୟା ଶିକାର କରିବା ପାଇଁ ଉଦ୍ଦେଶ୍ୟରେ ପଳେଇ ଆସିଛନ୍ତି, କେଉଁଠିକି ନା ଅଶ୍ୱପୃଷ୍ଠରେ ଛୁଟି ଚାଲିଛନ୍ତି ରାଜା। ସୁରଥ କେଉଁ ଅଜ୍ଞାତ ପଥରେ ସ୍ୱାପଦ ସଙ୍କୁଳ ଘଞ୍ଚ ଅରଣ୍ୟାଦି ଅତିକ୍ରମ କରି ନିଜକୁ ରକ୍ଷା କରିବା ପାଇଁ, କିନ୍ତୁ ବାଟ ସରୁନାହିଁ କି ଆଶ୍ରୟ ମଧ୍ୟ ମିଳୁନାହିଁ। ଏପଟେ ପୁତ୍ର କନ୍ୟାଙ୍କୁ ଛାଡ଼ି କରି ଆସିଛନ୍ତି, ସ୍ତ୍ରୀକି ଛାଡ଼ିକି ଆସିଛନ୍ତି, ବିପଦ ବିପଦ ବିପଦ, ଆରେ ନିଜକୁ ବଞ୍ଚେଇବା ପାଇଁ ବହୁ ବାଟ ଅତିକ୍ରମ କରିଛନ୍ତି, ଆଶ୍ରୟ କେଉଁଠି ମିଳୁନାହିଁ। ଏଇ କ୍ଷଣି ଦେଖାଯାଏ ବିଲକ୍ଷଣ କିଛି ପଥ ଅତିକ୍ରମ କରି ଅପୂର୍ବ ଭାବରେ ଚାଲୁଥିବା ସମୟରେ ସେ ଦେଖିଲେ ଏକ ଶାନ୍ତ ଶିଷ୍ଟ ଶୃଙ୍ଖଳା ବାତାବରଣ, ଅଦୂରରୁ ଜନମାନସରେ କଥୋପକଥନ ଏବଂ ଚଳପ୍ରଚଳ ହେଉଛନ୍ତି,
आउ यज्ञ कुंडर जो आज्य आहुति होउचंती तार जो गंध तार जो सुगंध अपूर्व भावरे ये राजा सुरतंकर मानसिक को परिवर्तन करुची मन को परिवर्तन करुची एवं शरीर को पुलकित आनंदित करुची सात्विक भाव जागरण करुचंती से देखुचंती विचरण करुथवा पशुपक्षी सतरे जमती तंकु स्वागत करुचंती रे सुरथराज तुमर पथ सरी आई भव्य स्वागत देवाई बिना दिद्धारे आगे आसुचंती समस्ते एपरि अलौकितार परिवेश रे विमुग्ध होइचंती राजा सुरथ तंक अस्थिरतार अपूर्व भाव रे क्रमश लोप पाई आईचंती शेषरे पचारिचंती ए जो यज्ञर गंध कोठु आसुची सुगंध बासना कोठु आसुची आश्रम अंते बसी माने ठिया हिचंती एवं देखेई दउचंती ये होउचंती मेधा ऋषिंक आश्रमरु ए प्रचंड सुगंध आसुअछि ये मेधा ऋषिंक आश्रम आपण देखि पारुथिबे निकटरे जो बकुल वृक्ष देखा जाउछि से वृक्षर तळरे माटी उपरे जे उपविष्ट करिचंती से आउ केइ नंती से होउचंती मेधा ऋषि राजांक शरीर पुलकित हिची राजा तत्क्षणात मेधांक ऋषिंकर पाद तले आश्रय नैचंती मेधा ऋषि अतिथि सेवा गृहस्थस्य परम धर्म मेधा ऋषि कौन करुचंती राजा सुरथंकु पाछोटी नौचंती राजा सुरथंकटरु समस्त वृतांत सुनी सारी राजा सुरथंकु निजर अति प्रिय शिष्य भाव रे ग्रहण करिचंती बोले सच्चे दरबार की आउ कौन आश्वासन दउचंती एठाकु शत्रु भावपूर्ण मनुष्य प्राणी प्रवेश करि परिबे नाही एनु हे राजन निर्भय रे तुमे ई आश्रम रे उपवेशन कर आउ ए आश्रमवासी मानंक सहित मांकर भजन कीर्तन कर मांकर गुणगान कर आश्रमर कठोर श्रृंखला मध्यरे बांधी पड़िले राजा सुरथ आउ कण ना ऋषिंकर मेधा ऋषिंकर चरणारविंदरे निजकु समर्पित करि दे गुरु शिष्य भाव पूर्ण रे गुरुंक पाद पद्मे नतमस्त हे गुरुंकर जो पथ शक्त धर्मी अर्था शक्ति उपासना गुरुंकर पथ को अनुसरण करुचंती राजा सुरथ संसार चिंता सते जमिति भूली जाइचंती राजा सुरथ अति आनंदर सहित समस्त बाधा विघ्न चिन्ही जाइची एवं विघ्नहर्ती मांकु अनेक अनवरत प्रत्येक मुहूर्तरे माँ को सदा उपासना करुचंती हे माँ तो चरणार बिंदरे अनंत कोटि प्रणाम मालो दिनकर कथा ये राजा बकुल वृक्ष मूल रे ठिया ही एक कथा चिंता करुथला बळे देखिले एक वैश्य नवागत व्यक्ति सेठारे उपागत हि चंती एवं बकुल बछर ओहळ रे से कोण करुचंती निज को प्राण हरौचंती निज प्राण अर्थात निजे मृत्युवरण करया पई उद्यत होचंती राजा अटकौचंती सुरथ कौन हिची कहीं ए भली कृतज्ञ पाप काम करुचंती आपण से वैश्य आपणंकर अत्यंत भावरे समाधि होचंती तंकर नाम से समाधि राजा सुरथ कौचंती मु ए घोर संसार भितरे छटपट हे जाउची हे राजन मु ए पुत्र संतान कन्या ये जो पत्री जेते जहा करी जहा रोजगार करी सब आंकरी पिछरे खर्च कर देची राजन किंतु शेष मुहूर्त रे मोर समस्त धनरत्न को लुटी करी नहीं चंती मोर पिला माने एवं मोते घरु बाहर करी दे चंती बोले सच्चे दरबार की देखंतु की अलौकिक लीला अपूर्व भाव रे ये घोर संसार सतरे मिछ माया मिछ माया मिछ माया एटी केही कारण अंती रे दन तू परा आज यदि तोर शेष निश्वास त्याग करुचू तोर अर्धांगिनी जहाँ को कहुचू
କିଛି ମୁହୂର୍ତ୍ତ ପରେ ସିନ୍ଦୁର ଲିଭେଇଲ ବରେ କିଛି ମୁହୂର୍ତ୍ତରେ ଶଙ୍ଖା ଚାରିପଟକୁ ବାଡ଼େଇ ଭାଙ୍ଗି ଦେବରେ ବାର ଦିନ ତେର ଦିନ ଗଲା ପରେ ଚଉଦ ଦିନ ତାର ଆଉ ମନେ ନଥିବ ତୋ କଥା ପୁଣି ବର୍ଷକ ପରେ ମନେ ପକେଇବ ସତରେ ଏ ସଂସାର ହଉଛି ମିଛ ମାୟା ଏଠି କେହି କାହାର ନୁହନ୍ତି ତୋ କରୁଣା ହେଲେ ନା ମନୁଷ୍ୟ ଏ ମୋହ ମାୟା ସଂସାର ମିଛ ମାୟା ସଂସାରରେ କାମ କ୍ରୋଧ ଲୋଭ ମୋହ ମାୟା ସବୁ କିଛି ଭୁଲିଯିବ ଲୋ ମା ତୁ ପରା ସର୍ବମଙ୍ଗଳ ମଙ୍ଗଲ୍ୟେ ଶିବେ ସର୍ବାତ ସାଧିକେ ସବୁ ତୁ ମଙ୍ଗଳ କରୁଲୋ ତୋ ସୃଷ୍ଟିରେ ପୁଣି ତୋ ଦରବାରରେ ତୁ ବା କେମିତି ଅମଙ୍ଗଳ ଚାହିଁଥାନ୍ତୁ ତୁ ବା କେମିତି ବୈଶ୍ୟ ସମାଧିର ପ୍ରାଣ ନେଇପାରିଥାନ୍ତୁ ନା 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 ବୈଶ୍ୟ ସମାଧି ଆଉ ରାଜା ସୁରଥ ଦୁହେଁ ମେଧା ଋଷିଙ୍କର ଚରଣାସ୍ଥିତ ହେଇଛନ୍ତି ଆଉ ମେଧା ଋଷିଙ୍କ ଠାରୁ ମାଙ୍କର ସ୍ୱରୂପ ବର୍ଣ୍ଣାତ୍ମକ ଭାବ ନେଇ ମେଧା ଋଷିଙ୍କ ଦ୍ୱାରା ଶିକ୍ଷା ଗ୍ରହଣ କରୁଛନ୍ତି ହେ ଋଷିବର ଏ ମା କିଏ ଜଗଜ୍ଜନନୀ କିଏ ଆଦ୍ୟାଶକ୍ତି କିଏ ସୁରଥ ରାଜାଙ୍କୁ ଆଉ ଏ ସମାଧି ବୈଶ୍ୟଙ୍କୁ ବୈଶ୍ୟ ସମାଧି ତାଙ୍କୁ କ'ଣ କରୁଛନ୍ତି ମହାମାୟୀଙ୍କର ସ୍ୱରୂପ କଥା ବର୍ଣ୍ଣନା କରୁଛନ୍ତି ମେଧା ଋଷି କ'ଣ ନା ଇଏ ହେଉଛନ୍ତି ସର୍ବଭୂତରେ ବିରାଜିତ ଜଗଜ୍ଜନନୀ ସମସ୍ତ ଶରୀର ଯାହା ତୁମେ ଦେଖୁଛ ସୁରଥ ଆଉ ସମାଧି ତୁମେ ଯେତେ ଜଗତରେ ଯେତେ ଜୀବଜନ୍ତୁକୁ ଦେଖୁଛ ସେ ଜୀବଜନ୍ତୁଙ୍କ ଭିତରେ ଯେଉଁ ଶକ୍ତି ଦେଖୁଛ ସେ ହେଉଛନ୍ତି ମୋର ଜନନୀ ଶକ୍ତି ସର୍ବଶକ୍ତି ସ୍ୱରୂପିଣୀ ସେ ହେଉଛନ୍ତି ତେଜମୟୀ ସେ ହେଉଛନ୍ତି ଆଦ୍ୟାଶକ୍ତି ସେ ହେଉଛନ୍ତି କାତ୍ୟାୟନୀ ସେ ହେଉଛନ୍ତି ଚଣ୍ଡିକେ ସେ ହେଉଛନ୍ତି କାଳୀ ସେ ହେଉଛନ୍ତି କପାଳିନୀ ସେ ହେଉଛନ୍ତି ଦୁର୍ଗା ସେ ହେଉଛନ୍ତି କ୍ଷମା ସେ ହେଉଛନ୍ତି ଧର୍ଯ୍ୟା ସେ ସବୁ ମା ଯାର ନାହିଁ ତାର ସାହା ଆଉ କ'ଣ ଅଛି ଯେଉଁ ମା ଶବ୍ଦ ମାରେ ମାଟି ଆରେ ଆଗ ଅର୍ଥ ନିଆଁ ଏ ମାଟି ଆଉ ନିଆଁକୁ ଛାଡ଼ିଦେଲେ ମନୁଷ୍ୟର ସତ୍ତା କ'ଣ ଅଛି ରେ ଧନ ଏ ମନୁଷ୍ୟକୁ ତୁ ଶେଷ ନିଶ୍ୱାସ ନେଇଗଲା ପରେ ତାକୁ କ'ଣ କରୁଛୁ ନା ଅଗ୍ନିରେ ପୋଡ଼ି ଦେଉଛୁ ନା ପୋଡ଼ିଦେଲା ପରେ ପାଉଁଶ ହେଉଛି ନା ସେ ପାଉଁଶ ହେଲା ପରେ କ'ଣ ହେଉଛି ନା ସେଇ ମାଟିରେ ହିଁ ମିଶିଯାଉଛି ବୋଲେ ଜଗଜ୍ଜନନୀ ଠାକୁରାଣୀ କି ତାଙ୍କ କୃପା ଅତି ସମ୍ଭବ ଅତି ସରଳ ଉପାୟରେ ହେଇପାରିବ ପ୍ରାଣୀ ବନ୍ଧନରୁ ମୁକ୍ତି ହେଇପାରିବ ଅଜ୍ଞାନୀ ଜ୍ଞାନୀ ହେଇପାରିବ ତେଣୁ ଅପୂର୍ବ ଭାବରେ ସେଇ ମା ହେଉଛି ଜଗଜ୍ଜନନୀ ଆଦ୍ୟାଶକ୍ତି ସେ ହେଉଛନ୍ତି ଆମେ ଯେଉଁ ବିଷୟ ରଖିଛେ ଅଷ୍ଟୋତ୍ତର ଶତନାମ ଶହେ ଆଠ କେବଳ ତାର ନାଁ ନୁହେଲ ମା ଏ ଜଗତରେ ଯେତେ ଅଷ୍ଟ ଐଶ୍ୱର୍ଯ୍ୟ ଦେଖୁଛ ସବୁ ହେଉଛି ନିଜେ ମା ମାୟା ଦେଖୁଛ ନିଜେ ମା ଶକ୍ତି ଦେଖୁଛ ନିଜେ ମା ଆଉ ଏ ଜଗତରେ ଯେତେ ନାରୀଙ୍କି ଦେଖୁଛ ସମସ୍ତେ ହେଉଛନ୍ତି ଗୋଟିଏ ଗୋଟିଏ ମା ଦୁର୍ଗାଙ୍କର ଆବିର୍ଭୂତା ତେଣୁ ସେ ନାରୀମାନଙ୍କୁ ଏଇ ଆଶ୍ୱିନ ମାସରେ ଅପୂର୍ବ ଭାବରେ ଏ ଅଧମ କିଞ୍ଚନ ବିନମ୍ର ଭାବରେ ପ୍ରାର୍ଥନା କରୁଛି ଆପଣମାନେ ସମସ୍ତେ ଜାଗ୍ରତ ହୁଅନ୍ତୁ ଆପଣମାନେ ଏହି ସମୟରେ ଶକ୍ତି ଉପାସନା କରନ୍ତୁ ତତ୍ ସହିତ ଏ ସମାଜକୁ କଳଙ୍କିତ ଅଧ୍ୟାରୁ ବଞ୍ଚେଇ ଦିଅନ୍ତୁ ଗୋଟିଏ ନାରୀ ଯଦି ଚାହିଁବ ଆମ ଭାରତବର୍ଷ ଆମର ଇଏ ଓଡ଼ିଶା ଆମର ଇଏ ବିଶ୍ୱ ଅପୂର୍ବ ଭାବରେ ଯଦି ସୁରକ୍ଷିତ ହେବାକୁ ଚାହୁଁଛ ତେବେ ଘରେ ଘରେ ନାରୀମାନେ ମା ଦୁର୍ଗାଙ୍କୁ ଉପାସନା କରନ୍ତୁ ପୁରୁଷମାନେ ଏ ନାରୀମାନଙ୍କୁ ସହଯୋଗ କରନ୍ତୁ ବୋଲେ ସଚେ ଦରବାର କି ସୁରଥ ରାଜା ସେୟା ହିଁ କରିଲେ ସୁରଥ ରାଜା ଅପୂର୍ବ ଭାବରେ ମାଙ୍କର ଇଏ ଶରଣାର ବିନ୍ଦରେ ଚରଣର ବିନ୍ଦରେ ଶରଣ ପଶି ମାଙ୍କୁ ପ୍ରାର୍ଥନା କରୁଛନ୍ତି ଏବଂ ଇଏ ସମାଧି ଯେଉଁ ବୈଶ୍ୟ ଅପୂର୍ବ ଭାବରେ ମାଙ୍କର ଚରଣ ବନ୍ଦନ କରୁଛନ୍ତି କେମିତି ବନ୍ଦନ କରୁଛନ୍ତି ଆସନ୍ତୁ ଏ ଅଷ୍ଟୋତ୍ତର ଶତ ନାମରେ ଆମେ କିଞ୍ଚିତ ମାତ୍ରାରେ ମାଆର ବନ୍ଦନା କରିବା ବୋଲେ ସଚେ ଦରବାର କି ହେ ହେ ମାତ କରୁଣାମୟୀ କଲ୍ୟାଣ ଦାୟିନୀ ହେ ମାତ କରୁଣାମୟୀ ଶାନ୍ତି ସ୍ୱରୂପିଣୀ ହ
हे मा करुणामयी शांति स्वरूपिणी, हे मात करुणामयी विद्या प्रदायिनी, हे मात करुणामयी ज्ञान प्रदायिनी, हे मात करुणामयी शांति प्रदायिनी, हे मात करुणामयी ज्ञान प्रदायिनी। जय जय दुर्गा मात कृपा बारे कर, जय जय दुर्गा मात विपद उद्धार, जय जय दुर्गा मात कृपा, जय मा जय मा जय मा, जय जय दुर्गा मात विपद उद्धार, जय जय दुर्गा मात कृपा प्रदायिनी, जय जय दुर्गा मात महिषा मर्दिनी, जय जय दुर्गा, जय मा कृपा प्रदायिनी, हालो जय जय दुर्गा मात महिषा मर्दिनी, जय जय दुर्गा मात चन्ना मुन्ना नासु, जय जय दुर्गा मात रक्त वीर्य सोसु, जय जय दुर्गा मात चंडा मुंड नासु, जय जय दुर्गा मात रक्त वीर्य सेसु, जय जय दुर्गा मात डाकू अछि तोते, डाकू अछि विपद रे दया कर मोते, डाकू अछि विपद रे दया कर मोते, डाकू अछि विपद रे दया कर मोते। हे मा जगत जननी लो मा, ए अपूर्व पार्वण रे केवल मा तोर ही जय जय हो मा, तो जय जय कर शब्द रे गगन पवन प्रकंपित हो, तोर नाम स्मरण करी तेनु समस्ते पार्वण रे महामयंक चरणार बिंद को अपूर्व भाव रे ध्यान करी मांकर जय जयकार करंतु। जय मां अंबिका।